ပႆႁဵတ်းမေႃယႃ။ တေႃႈၶိုၼ်းမႃး ယူႇတၢင်းတၢင်း ယူႇတၢင်းတၢင်း။ မေႃထႃႈတီႈလႂ် မေႃထႃႈတီႈလႂ်။ ၵွၼ်ႇ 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 ပေႃး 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 ပေႃး။ ပဵၼ်လၢႆ ပဵၼ်လၢႆ သွင်သွင် သွင်သွင်။ သွင်လိၼ်လႃႇ သွင်လိၼ်လႃႇ။ ၶႃႈ ၶႃႈ။ Marked a location. ၸွႆႈပီႈ တၢင်းၼႂ်းမိူင်းၼႆႉ တၢင်းၼႂ်းမိူင်းၼႆႉ။ ဢိူဝ်ႈ ၼေႃႈ ပႆႇၼႂ်းမိူင်းၸွႆႈၼႆႉဝႃႈ မၼ်းယဵၼ်။ ၸွႆႈပီႈ ၸွႆႈပီႈ။ ဢူဝ်းႁူဝ်း ဢူဝ်းႁူဝ်း။ သင် သင်လႄႈတေႃႈ။ မီးသင်ဢႃႈ။ သင်လႄႈတေႃႈ။ ဢူဝ်း သင် မီးသင်ဢႃႈ။ သွႆး သွႆး သွႆး။ Awesome. Awesome. ဢဝ် ဢဝ် ဢဝ်။ ဢဝ်။ သင်ဝႃႈ ႁႂ်ႈယိုမ်ႈလူမ်ႉဝႃႈ ႁႂ်ႈယိုမ်ႈလူမ်ႉဝႃႈ။ ဢဝ်လႆႈၶႃႈ ဢဝ်လႆႈၶႃႈ။ မူတ်းမီး သွႆး မူတ်းမီး သွႆး။ ဢၼ်ၼႆႉ ၵိုတ်းတူင်ႇဢႃႈၼႆႉ။ တီႈပႆယိင်း ၵိုတ်းတူင်ႇဢႃႈၼႆႉ။ တၢင်းလင် ၵိုတ်း ၵိုတ်း ၵိုတ်းတူင်ႇဢႃႈ။ ဢိူဝ်ႈ ၵိုတ်းလႄႈ ဢႃႈယိင်း ဢႃႈယိင်း ၵိုတ်းယိင်း ဝႃႈ။ Marked a location. Marked a location. သွႆး ဢၼ် ထဝႃႇယႃႈ ပေႃးၶဝ်တႄႉလႄႈ ပီႈလီ တိုၵ်ႉၵိၼ်ၵႆႇ ႁႃး။ We're the best. We're the best. We are number one. ၼႆႉၵႂႃႇ ပီႈလီ မႃးၸူးၵၼ်ၼႆၶႃႈ။ ၼေႃႈ ဢၼ်ၵိၼ်ၵႆႇၼႆႉၵႂႃႇ။ မႃးၸူးၵၼ် မႃးပၼ် ဢဝ်လႄႈ သွႆး။